ତ ଆମେ ଯେନ୍ ପାପ୍ କରସୁଁ, ମୋର ପ୍ରିୟମାନେ, ସେ ପାପ୍‌ରୁ ଆମେ କେନ୍ତା କରି ପଶ୍ଚାତାପ କର୍ମା, ସେ ବିଷୟକେ ନାଇଁ ଜାନୁ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। କିନ୍ତୁ ଏ ବିଷୟକେ ନେଇ ସେ ପାଳକ ମହୋଦୟ ଅନେକ ଥର ପ୍ରଚାର କରିଛେ ଆପଣମାନଙ୍କ ପାଖେ, ସେ ବିଷୟକେ ମୁଇଁ ବି ଶୁନିଛେଁ, ଆପଣମାନେ ବି ସେ ବିଷୟ ଶୁନିଛନ୍। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଏବେ ସବୁ ବିଷୟକେ ଆମେ ସେ ପଛେ ଛାଡ଼ି ଦେଇ ସେ ଆମେ କେନ୍ ଆଡ଼କେ ଯିମା? ବାକ୍ୟ ଆଡ଼କେ ଯିମା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ତ ମୋର ପ୍ରିୟମାନେ, ମାଥିଉ 5ରେ ବି ଆପଣମାନେ ଶୁନିଥିବେ ଯେ ନମ୍ର ଲୋକ ଧନ୍ୟ, କାରଣ ସେମାନେ ପୃଥିବୀର ଅଧିକାରୀ ହେବେ। ଯେନ୍ ଯେନ୍ ଲୋକମାନେ ସେ ନିଜକେ ନିଜ୍ ନମ୍ର କରିଛନ୍, ସେ ଲୋକମାନେ କାଣା ବାଇବେଲରେ ତାଙ୍କର ନାମ ଲେଖା ଯାଇଛେ? ଗର୍ବ କରବା ଲୋକର ନାମ ଲେଖା ଯାଇଛେ କି? ବାଇବେଲରେ କେନ୍ ଏନ୍ତା ଲୋକ କହ, ଯେନ୍ କି ଗର୍ବ କରି କରି ତାର ନାଁ ବାଇବେଲରେ ଲେଖା ହେଇଛେ? ଯେନ୍ ବ୍ୟକ୍ତି ନମ୍ର ହେଲା, ତାର ନାଁ କେନେ ସେକେ ବାଇବେଲ ପୁସ୍ତକରେ ତାର ନାଁ ଲେଖା ହେଇଛେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଏ ବିଷୟ ଧ୍ୟାନ ଦେବେ, ଯେନ୍ ବ୍ୟକ୍ତି ନମ୍ର ହେଲା, ସେ କାଣା ହେବା? ପୃଥିବୀର ଅଧିକାରୀ ହେବା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଆମେ ଆମର ଜୀବନରେ ନମ୍ର ଅଛୁ, ମୋର ପ୍ରିୟମାନେ? ଆମେ ଆମର ଜୀବନରେ ନମ୍ର ଅଛୁ? ନାଇଁ ନା? ହାଲେଲୁୟା। ଇଭେନ୍ କି ମୁଇଁ ବି ନାଇଁ ନା, ମୋର ପ୍ରିୟମାନେ। କାଏଁ କି ବାଇବେଲରେ ସେ ଦୁଇ ଧାଡୁ ଖଡ଼ଗ, ମୋର ପ୍ରିୟମାନେ। ଇ ବାଟ ଯଦି ଆମେ ଯଦି ଭଲ ରାସ୍ତା ଚାଲୁଛୁ ବୋଲେ, ଗୋଟେ ସେଟା ଆମେ କାଣା ଖରାପ ରାସ୍ତା ଚାଲସୁଁ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ତୃତୀୟ ବଂଶାବଳୀ ତାର 7ର 14। ତୃତୀୟ ବଂଶାବଳୀ ତାର 7ର 14। କିଏ ଜଣେ ଅଧ୍ୟୟନ କରବେ? ଯେବେ ଆମ୍ଭ ନାମରେ ବିଖ୍ୟାତ ଆମ୍ଭ ଲୋକମାନେ ଆପଣାମାନଙ୍କୁ ନମ୍ର କରି ପ୍ରାର୍ଥନା କରିବେ ଓ ଆପଣା ମୁଖ ଅନ୍ୱେଷଣ କରି ଆପଣା ଆପଣା ପଥରୁ ଫେରିବେ, ତେବେ ଆମ୍ଭେ ସ୍ୱର୍ଗରୁ ଶୁଣିବା ଓ ସେମାନଙ୍କର ପାପ କ୍ଷମା କରିବା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଏଇ ଜାଗାରେ ଲେଖା ହେଇଛେ, ମୋର ପ୍ରିୟମାନେ, ଯେବେ ଆମ୍ଭ ନାମରେ ବିଖ୍ୟାତ ଆମ୍ଭ ଲୋକମାନେ ଆପଣାକୁ ନମ୍ର କରି ପ୍ରାର୍ଥନା କରିବେ ଓ ଆମ୍ଭର ମୁଖ ଅନ୍ୱେଷଣ କରି ଆପଣା ଆପଣା କୁପଥରୁ ଫେରିବେ, ତେବେ ଆମ୍ଭେ ସ୍ୱର୍ଗରୁ ଶୁଣିବା ଓ ସେମାନଙ୍କ ପାପ କ୍ଷମା କରିବା ଓ ସେମାନଙ୍କ ଦେଶ ସୁସ୍ଥ କରିବା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ବାଇବେଲରେ ଲେଖା ଯାଇଛେ, ମୋର ପ୍ରିୟମାନେ, ଯେବେ ଆମ୍ଭ ନାମରେ ବିଖ୍ୟାତ ଆମ୍ଭ ଲୋକମାନେ ନମ୍ର କରି ପ୍ରାର୍ଥନା କରିବେ ଓ ଆମ୍ଭର ମୁଖ ଅନ୍ୱେଷଣ କରି ଆପଣା କୁପଥରୁ ଫେରିବେ। ହାଲେଲୁୟା। ମୋର ପ୍ରିୟମାନେ, ଯେତେ ସମୟରେ ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟକୁ ନାଇଁ ଜାନିଥି, ସେ ସମୟରେ ଆମେ ପାପରେ ଥିଲୁ। ହାଲେଲୁୟା। କିନ୍ତୁ ମୋର ପ୍ରିୟମାନେ, ଯେତେ ସମୟରେ ଆମେ ପରମେଶ୍ୱରକୁ ଜାନଲୁ ଆଉ ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଗ୍ରହଣ କଲା ପରେ କାଣା ହେଲା, ଆମେ ତାଙ୍କର ନାମ ସକାଶେ ସେକେ ଆମେ ଉଚ୍ଚରେ ଲୋକମାନେ ଆମକେ ଜାନଲେ, ଆମେ ଇ ମଣ୍ଡଳୀରୁ ଜଣେ ବ୍ୟକ୍ତି ବୋଲି କରି ସେକେ ଆମେ ତାଙ୍କର ନାମ ଦ୍ୱାରା କାଣା ହେଲୁ, ଆମେ ବିଖ୍ୟାତ ହେଲୁ। ଗୋଟେ ଗୋଟେ ଥର ରାସ୍ତାରେ ଆପଣମାନେ ଯାଇଥିବେ, ଆପଣ ଅମଠାର ମଣ୍ଡଳୀ ଲୋକ ବୋଲି କରି ଲୋକମାନେ ପଚରାସନ୍। ଇଭେନ୍ କି ମକେ ବି ଲୋକମାନେ କହେସନ୍ କି ନାଇଁ ସେକେ, ତମେ ଅମଠାର ମଣ୍ଡଳୀ, ତମେ ତାଙ୍କର ବଡ଼ବାପାର ପିଲା ନା ବୋଲି ମକେ ପଚରାସନ୍। କାଏଁ କି ଆମେ ବାଦ୍ୟ ବଜାସୁଁ ତ ଲୋକମାନେ ଆମକେ ଅଧିକାଂଶ ଲୋକ ଜାନସନ୍। ହାଲେଲୁୟା। ତ ମୋର ପ୍ରିୟମାନେ, ଆମେ କାହାର ସକାଶେ ଗୌରବାନ୍ୱିତ ବିଖ୍ୟାତ ହେଇଛୁ? ପରମେଶ୍ୱର ସକାଶେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। କିନ୍ତୁ ମୋର ପ୍ରିୟମାନେ, ସେ ପରମେଶ୍ୱରକେ ଆମେ କାଣା କରି ଯାଇଛୁ? ପାସରି ଯାଇଛୁ। ତ ବାଇବେଲ ଆଜି ଆମକେ ସେ ବିଷୟ ଶିଖଉଛେ। ହାଲେଲୁୟା। ମୋର ପ୍ରିୟମାନେ, ଆମେ ଯଦି ପରମେଶ୍ୱରକେ ବି ଜାନିକରି ବି ଯଦି, ମୋର ପ୍ରିୟମାନେ, ଯଦି ଆମେ ତାଙ୍କ ନାଁରେ ବିଖ୍ୟାତ ହେନୁ, ତାକେ ଯଦି ଜାନଲୁ, ତବ୍ ପରେ ବି ଯଦି ଆମେ ପରମେଶ୍ୱର ଯଦି ପାସରି ଯାଉଛୁ ବୋଲେ, ମୋର ପ୍ରିୟମାନେ, କାଣା ହେବା କି ଆମେ ସେ ପାପରେ ଏବେ ପର୍ଯ୍ୟନ୍ତ ବି ଆମେ ଅଛୁ। ହାଲେଲୁୟା। ମୁଇଁ ବି ଅଛେ, ମୋର ପ୍ରିୟମାନେ, ଆପଣମାନଙ୍କ କଥା ସେ ବିଷୟରେ ଜାଣେ କି ଅଧିକାଂଶ ଲୋକ ଦେଖବେ, ଯେନ୍ ଲୋକମାନେ ସେ ଯଦି ପାପ ଯଦି ନାଇଁ କରିଥିବେ ବୋଲେ ସେ କହେସି ନାଇଁ ସେ ମୁଇଁ ପାପ କରିଛେଁ ବୋଲି କରି। କାଏଁ କି ସେ ନିଜକେ ନମ୍ର କରସି। ଆଉ ଏତ୍କି ଜାଣିଥିବେ, ପ୍ରଭୁ ଯୀଶୁ ଖ୍ରୀଷ୍ଟ ସେ ପାପୀ ମନ ସକାଶେ ଆଇଥିଲେ, ଧାର୍ମିକ ମନ ସକାଶେ ସେ ନାଇଁ ଆସିଥିଲେ। ହାଲେଲୁୟା। ପ୍ରଭୁ ଯୀଶୁ ଖ୍ରୀଷ୍ଟ ଅନେକ ଥର କହିଲେ ସେ, ମୁଇଁ ମୂର୍ଖମାନଙ୍କ ନିମନ୍ତେ, ପାପୀମାନଙ୍କ ନିମନ୍ତେ ଏ ଧରା ପୃଷ୍ଠକୁ ଆସିଛେ ବୋଲି କରି। ତୁମେ ଗର୍ବ କରସ, କିଏ ଜଣେ ଲୋକ ବି ଯଦି ଗୋଟେ ଗଲା ବେଲେ ମୁଇଁ ସେ, ମୁଇଁ କହିସି ମୋର ପରମେଶ୍ୱର ମୋର ସକାଶେ ଆସିଥିଲେ ଧରା ପୃଷ୍ଠ ବୋଲି କରି। ହାଲେଲୁୟା। ତ ମୋର ପ୍ରିୟମାନେ, ଆମେ ଯଦି ପରମେଶ୍ୱରକୁ ଜାଣି କରି ବି ଆମେ କାଣା କରସୁଁ, କୁପଥରେ ଆମେ ପୁନର୍ବାର ଚାଲି ଯାଇସୁଁ। କିନ୍ତୁ ମୋର ପ୍ରିୟମାନେ, ବାଇବେଲ ଆମକୁ କହୁଛେ ସେକେ, ଯଦି ସେମାନେ ଯଦି ସେ ପୁନର୍ବାର ଯଦି ଆମର ପାଖକେ ଆସବେ, ଆଉ ନିଜକେ ନିଜ୍ ଯଦି ନମ୍ର କରି କରି ଆମ ନିକଟ ଯଦି ସେକେ ମନ ଫେରି କରି ପ୍ରାର୍ଥନା କରବେ ବୋଲେ କାଣା କରାଯିବା? କାଣା କରାଯିବା? ତେବେ ଆମେ ସ୍ୱର୍ଗରୁ ଶୁଣିବା ଓ ସେମାନଙ୍କ ପାପ କ୍ଷମା କରିବା ଓ ସେମାନଙ୍କ ଦେଶ ସୁସ୍ଥ କରିବା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ମୋର ପ୍ରିୟମାନେ, ଆମେ ଯେନ୍ ପାପ ବି ଯଦି କରିଥିବା, ସେ ପାପ ଆମର ନିମନ୍ତେ କାଣା ହେବା? କ୍ଷମା ହେବା। ଆଉ କାଣା ହେବା? ଆଉ ସ୍ୱର୍ଗରୁ ଆମର ସମସ୍ତ କାଣା କରବେ? ପରମେଶ୍ୱର କର୍ଣ୍ଣକୁ ଉନ୍ମୁକ୍ତ କରି ଆମର ସମସ୍ତ ପ୍ରାର୍ଥନାକେ ସେ ଶୁଣବେ। କେତେବେଲେ? ଯେନ୍ ସମୟରେ ଆମେ ନିଜକେ ନମ୍ର କର୍ମା ଆଉ ପରମେଶ୍ୱରଙ୍କ ପାଖକେ ଆସି ଯେତେ ସମୟରେ ଆମେ ପ୍ରାର୍ଥନା କର୍ମା, ବିଲେ ପରମେଶ୍ୱର ଆମର ପ୍ରାର୍ଥନାକେ ସେ ଶୁଣବେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ନା କି ଆମର ଜୀବନରେ ଗର୍ବ ଥିବା, ପାଲକଙ୍କ ସହ କାଁ ଯେ ପରମେଶ୍ୱର ବୋଲେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଯେନ୍ ନାଇଁ ସେ ତାଙ୍କର ପ୍ରାର୍ଥନା ଯେନ୍ ଶିଖେଇଥିଲେ, ସେ ବିଷୟ କାଁ ଯେ ନାଇଁ କର, ଯେନୁ ଆମେ ଆପଣା ଆପଣା ଅପରାଧୀମାନଙ୍କୁ କରିଅଛୁଁ, ସେ ବିଷୟ ମୋର ପ୍ରିୟ। ଯଦି ଆମେ ଯଦି ନାଇଁ ସେ ଯେନ୍ ଗର୍ବକେ ରଖିକରି ଆମେ ଯେନ୍ ତାଙ୍କର ବେଦିକେ ଆସୁଛୁଁ, ପ୍ରାର୍ଥନା କରୁଛୁଁ, ଆମେ ସେ ଗର୍ବ ଛାଡ଼ିଛୁଁ କି କରି? ନାଇଁ। ଆମେ ତାକେ କ୍ଷମା କରିଛୁଁ? ନାଇଁ। ସେ ବିଷୟକେ ସେ ବିଶ୍ୱାସ ବନ୍ଦ କରାଗଲା। ବାଇବେଲରେ ଆମକେ କୁହାଯାଉଛି, ଆମେ ଯଦି ନିଜକେ ନିଜେ ଯଦି ନମ୍ର କର୍ମା ବେଲେ ପରମେଶ୍ୱର ଆମକେ କାଣା କରବେ? କ୍ଷମା କରବେ ଆଉ ସ୍ୱର୍ଗରୁ ସେ ଆମର ପ୍ରାର୍ଥନା ଶୁନବେ। ହାଲେଲୁୟା। ମୋର ପ୍ରିୟମାନେ, ଯଦି ଗର୍ବ ଆଇছে ବିଷୟ, ଶୟତାନ କିଏ ମୋର ପ୍ରିୟମାନେ? ତାର ନାଁ କାଣା? ଲୁସିଫର। ହାଲେଲୁୟା। କାଣା ବଞ୍ଚା? କାଣା? ଲୁସିଫର। ହାଲେଲୁୟା। ସମସ୍ତେ ଜାନସନ୍ ପୁରା ଶୟତାନ। ଶୟତାନ ବୋଲେ ସମସ୍ତେ ଜାନସନ୍। ହାଲେଲୁୟା। ତ ଶୟତାନ କାଁ ପାପ କଲା? ବ୍ୟଭିଚାର କଲା, ଚୋରି କଲା, ଜାନ ଚୋରି କଲା, ବ୍ୟଭିଚାର କଲା, ଅଲଗା ଲୋକର ପ୍ରତି କୁଦୃଷ୍ଟି କଲା, ନାଇଁ ନା? ତାର ଜୀବନରେ କାଣା କଲା ସେ? ଗର୍ବ କଲା। ହାଲେଲୁୟା। ନିଜକେ ସେ ନମ୍ର ହେଲା? ନାଇଁ। କି ସେ ଗର୍ବ କଲା, ମୁଇଁ ଏକା ବୋଲି କରି। ହାଲେଲୁୟା। ନା ତ ସେ ବ୍ୟଭିଚାର କଲା, ନା ତ କି ସେ, ଯଦି ମୋର ପ୍ରିୟମାନେ ତାର ଗର୍ବ ହେତୁ ନେ ସେ ସ୍ୱର୍ଗରୁ ଯଦି ନରକ କୁଣ୍ଡରେ ଯଦି ପଡ଼ଲା, ବୋଲେ ଆମେ ଯଦି ଆମର ଜୀବନରୁ ଛୋଟ ଛୋଟ ଜିନିଷକୁ ଯଦି ଆମେ ଗର୍ବ କର୍ମା, କେନ୍ ଯଦି ଭଲ୍ ଯଦି ପଢ଼ି ଲେଖି ଜାନୁଛେ, ଯଦି କିଛି ଯଦି ବୋଲେ ତୁଇ ଏତ୍କି ପଢ଼ି ଲେଖି ଜାନୁଛେ, ଆମେ ତାକୁ ଯଦି ହର୍ ବକ୍ତ ଆମେ ଛେଟ ମଜାରେ ଆମର ଫ୍ୟାମିଲି ଯାସି, ଯଦି ହେନ୍ତା ଯଦି ସେ ଛୋଟ ଜିନିଷ ଯଦି ଆମେ ସେ ଗର୍ବ ଯଦି କର୍ମା ବେଲେ କାଣା ହେବା? ପ୍ରେଜ୍ ଦ ଲର୍ଡ। ମୋର ପ୍ରିୟମାନେ, ପରମେଶ୍ୱର ତାକେ ଯେତ୍କି ବୁଦ୍ଧି ଦେଇଛନ୍, ତାକେ ସେତ୍କି ଯଥେଷ୍ଟ। ହାଲାକି ତାର ଜୀବନରେ ସେ କେତେବେଳେ କାଁ ମେଡିକାଲ ଯିବା, କେନ୍ ବିଷୟ ସେ ନାଇଁ ଜାନେ। ହାଲାକି ସେ ବି ନାଇଁ ଜାନେ କି ଆମେ ବି ନାଇଁ ଜାନୁ। କାଏଁ କି ପରମେଶ୍ୱର ନେ ସେ ସେ ମୂର୍ଖମାନର ଲାଗି ନେ ସେ ଧରା ପୃଷ୍ଠକେ ଆସିଥିଲେ, ନା କି ପଣ୍ଡିତମାନର ସକାଶେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ତ ମୋର ପ୍ରିୟମାନେ, ଆମର ଜୀବନରେ ଆମେ କେବେ ବି ଗର୍ବ ନାଇଁ କର୍ମା। ହାଲେଲୁୟା। ଯେ ବ୍ୟକ୍ତି ଯଦି ଗର୍ବ ଯଦି କର୍ଲା ବେଲେ ମୋର ପ୍ରିୟମାନେ, ଯେନ୍ତା ଶୟତାନ ହେଲା ମୋର ପ୍ରିୟମାନେ, ପରମେଶ୍ୱର ବି ଆମର ସେ ଗର୍ବ ସକାଶେ ନେ ସେ କାଣା କରବେ? ଆମକେ ଦୋଷୀ କରବେ। ତ ସେ ଆମେ ଯଦି ଏବେ ବି ଯଦି ଗର୍ବ କରୁଛୁଁ, ଛୋଟ ମୋଟ ଜିନିଷ ପ୍ରତି ଯଦି କାହାର ପ୍ରତି ଯଦି କ୍ରୋଧ ହଉଛୁଁ, ଆମେ ତାର ପ୍ରତି ଯଦି ହମେଶା ଯଦି କିଛି କିଛି ନାଇଁ ଖଟସି କେଁ, ସେ ପ୍ରକାର ଯଦି ଆମର ଜୀବନ ଯଦି କିଛି ଯଦି ରହୁଛେ ବେଲେ ମୋର ପ୍ରିୟମାନେ, ଆମେ କାଣା କର୍ମା? ପରମେଶ୍ୱରଙ୍କ ପାଖରେ ଫେରି ଆସି ଆମେ ତାଙ୍କ ଠାରେ ନମ୍ର ହେଇକରି, ପରମେଶ୍ୱର, ମୁଇଁ ଦୋଷ କରିଛେ, ମୁଇଁ ସେ ପାପ କରିଛେ, ମତେ ତମେ କାଣା କର? କ୍ଷମା କର। ହାଲେଲୁୟା। ଆର୍ ଯଦି ଆମେ ସେ ପ୍ରାର୍ଥନା ଯଦି କର୍ମା ମୋର ପ୍ରିୟମାନେ, ପରମେଶ୍ୱର କାଣା କହିଲେ? ଆମେ ସ୍ୱର୍ଗରୁ ତାଙ୍କର ପ୍ରାର୍ଥନା କାଣା କର୍ମା? ଶୁଣମା ଆଉ ଆମେ ତାଙ୍କର ପାପ ସବୁ କ୍ଷମା କର୍ମା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ତାର ପଛେ ଲେଖା ହେଇଛେ ମୋର ପ୍ରିୟମାନେ, ଏହି ସ୍ଥାନରେ ଯେଉଁ ପ୍ରାର୍ଥନା କରାଯାଏ, ତହିଁ ପ୍ରତି ଆମର ଚକ୍ଷୁ ମୁକ୍ତ, ଆମର କର୍ଣ୍ଣ ନିବିଷ୍ଟ ଥିବ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଯେ ମୁଇଁ କହିସି ମୋର ପ୍ରିୟମାନେ, ନେକ୍ସଟ ପେଜରେ ବି କହିଥିଲି କି ଯେନ୍ ଗୃହ ଯଦି ପରମେଶ୍ୱର ଆମମାନଙ୍କୁ ନିମନ୍ତେ ସମସ୍ତେ ଏକତ୍ରିତ ହେଇକି ଯଦି ପ୍ରାର୍ଥନା କର୍ମା ବୋଲି ଦେଇଛନ୍, ଯଦି ସେ ଗୃହକୁ ଯଦି ଆମେ ଆସିବ, ଯଦି ପରମେଶ୍ୱରଙ୍କ ଯଦି ପ୍ରାର୍ଥନା କର୍ମା ନମ୍ର ସହିତ, ବୋଲେ ପରମେଶ୍ୱର ଯେନ୍ ଯେନ୍ ବିଷୟ ବି ତମେ ଯଦି ପ୍ରାର୍ଥନା କରବ, ଆମେ ସେ ପ୍ରାର୍ଥନା ତମର ଲାଗି ସଫଳ କର୍ମା। ଆଉ ଯେନ୍ ପ୍ରାର୍ଥନା ତମେ କରବ, ତହିଁ ପ୍ରତି ଆମର ଚକ୍ଷୁ କାଣା ଥିବ? ମୁକ୍ତ ଥିବ। ସବୁବେଳେ ସେ ଆମର ପ୍ରତି ସେ ଦୃଷ୍ଟି କାଣା କରବେ? ଖୋଲା କରି ରଖିବେ। ଆଉ ତାଙ୍କ କର୍ଣ୍ଣକେ ସେ ମୋର ପ୍ରିୟମାନେ ସେଟା ବି ମଧ୍ୟ ଖୋଲା କରିବେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। କାରଣ ମୋର ପ୍ରିୟମାନେ, ଗୀତ ସଂହିତାରେ ଲେଖା ହେଇଛେ କି ସେ କାରଣ ସଦାପ୍ରଭୁ ସମସ୍ତ ମନୁଷ୍ୟ ସନ୍ତାନ ସ୍ୱର୍ଗରୁ ନିରୀକ୍ଷଣ କରନ୍ତି। କେବେ ବି ସେ ନାଇଁ ଭୁଲବାର ମୋର ପ୍ରିୟମାନେ, କି ଯେନେ ସେ କେନ୍ ବ୍ୟକ୍ତି କାଣା କରୁଛେ ବୋଲି କରି। ଇଭେନ୍ କି ଛୋଟ ଛୋଟଟା ବି କାଣା କରୁଛ, ସେ ବିଷୟରେ ପରମେଶ୍ୱର ଜାଣିଛନ୍। ହାଲେଲୁୟା। ସେମାନେ ସକାଲେ କେନେ ଯାଉଛନ୍, ଖାଇବା ସମୟରେ କାଣା କରୁଛନ୍, ତାଙ୍କର ବୁଲବା ସମୟରେ ସେମାନେ କାଣା କରୁଛନ୍, ସେ ସମସ୍ତ ବିଷୟ ମଧ୍ୟ ପରମେଶ୍ୱର ଜାଣିଛନ୍। ହାଲେଲୁୟା। କାରଣ କାଣା କି ମୋର ପ୍ରିୟ, ସେ ସ୍ୱର୍ଗରୁ ସମସ୍ତ ବିଷୟକେ ସେ ନିରୀକ୍ଷଣ କରସନ୍। ଯଦି ଆମ ଜୀବନରେ ଯଦି ପାପ ଅଛେ ମୋର ପ୍ରିୟମାନେ, ତାହେଲେ ମଧ୍ୟ ସେ ଆମେ ପରମେଶ୍ୱର ପାଖକେ ଆଏମା, ତାଙ୍କଠାରେ ପ୍ରାର୍ଥନା କର୍ମା, ବୋଲେ ନମ୍ର ହେଇକରି ବୋଲେ ସେ କାଣା କରବେ? ସେ ପ୍ରାର୍ଥନାରୁ ସେ ଆମକେ ଉତ୍ତର ଦେବେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। କାରଣ ଏହି ଗୃହରେ ଆମ୍ଭର ନାମ ଅନନ୍ତ କାଳ ରହିବା ପାଇଁ ଆମ୍ଭେ ତାହା ମନୋନୀତ ଓ ପବିତ୍ର କଲୁ, ଆଉ ଏହି ସ୍ଥାନ ପ୍ରତି ଆମ୍ଭର ଚକ୍ଷୁ ଓ ଆମ୍ଭର ଚିତ୍ତ ନିରନ୍ତର ଥିବ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଲାଷ୍ଟ ଲେଖିছে, ଆମ୍ଭର ଚିତ୍ତ ନିରନ୍ତର ଥିବ। ଚିତ୍ତ ମିନ୍ସ ହୃଦୟ ନା? ପ୍ରେଜ୍ ଦ ଲର୍ଡ। ଗୋଟେ ଲୋକ ପ୍ରତି ଯଦି ସେ ଯଦି ଭଲ୍ ଥିବା ବେଲେ ଆମର ହୃଦୟ କାଣା ଥିସି? ତାର ଲାଗି ଭଲ୍ ଥିସି। ଆର୍ କିଏ ଯଦି ତମର ଲାଗି ଯଦି ଖରାପ କରି ଦେଇଥିବା ବେଲେ ତମର ହୃଦୟ ତାର ଲାଗି ଭଲ୍ ଥିବା କାଣା? ନାଇଁ ଥି। ଯଦି ଏହି ଗୃହରେ ଯଦି ଆମେ ପରମେଶ୍ୱରଙ୍କ ବିରୁଦ୍ଧରେ ଯଦି କାମ ଯଦି କରୁଛୁ, ଆପଣମାନେ ଶୁଣିଥିବେ ଗୋଟେ ଗୋଟେ ମଣ୍ଡଳୀ ଯେନ୍ ସମୟରେ କି ଆଗେ ବେଶୀ କିଛି ନାଇଁ ସେକେ, ବିଖ୍ୟାତ ହେଇଥିସି, ପରେ ନି ସେନେ ଗୁଟେ ଗୁଟେ ଥର ଏନ୍ତା ସମୟ କାମ କରିସି, ସେ ମଣ୍ଡଳୀ ପୁରା ତଲେ ହେଇଯାଇସି। ପ୍ରେଜ୍ ଦ ଲର୍ଡ। ସେ ସମୟରେ ପରମେଶ୍ୱର ନି ସେନେ ତାଙ୍କର ଯେନ୍ ହୃଦୟ ନି ସେନେ ତାଙ୍କର ପ୍ରତିନିଧି। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ସେଥି ସକାଶେ ମୋର ପ୍ରିୟମାନେ, ଯଦି ଆମେ ଏଇ ଗୃହକେ ଯଦି ଆସୁଛୁ, ପରମେଶ୍ୱର ଯଦି ପ୍ରାର୍ଥନା ଯଦି କରୁଛୁ, ପରମେଶ୍ୱର ସ୍ପଷ୍ଟ ରୂପେ ଯଦି କହିଛନ୍ ମୋର ପ୍ରିୟମାନେ, ଯଦି ତମେ କେନ୍ ବିଷୟରେ ଯଦି ମାଗୁଛ, ତାହେଲେ ନିଜକେ ନମ୍ର କର, ନା କି ତମେ ଗର୍ବ କର। ନିଜକେ ଯଦି ନମ୍ର କରି କରି ଯଦି ଯେନ୍ ବିଷୟ ଯଦି ତମେ ମାଗୁଛ, ସେ ସମସ୍ତ ବିଷୟ ତମର ଲାଗି କାଣା ହେବା? ସଫଳ ହେବା। ହାଲେଲୁୟା। ତାଙ୍କର କର୍ଣ୍ଣକେ ସେ ଉନ୍ମୁକ୍ତ କରବେ, ତାଙ୍କର ଚକ୍ଷୁକେ ସେ ଖୋଲା କରବେ। ହାଲେଲୁୟା। ତ ମୋର ପ୍ରିୟମାନେ, ମୋର କହିବାର ଉଦ୍ଦେଶ୍ୟ ଏହା କି ଯେ ଯେନ୍ତା ଶୟତାନ ତାର ଜୀବନରେ ଯେନ୍ ପ୍ରକାର ଗର୍ବ କଲା, ସେ ବାଇବେଲରେ ଲେଖା ହେଇଛେ, ସେ ଗୋଟେ ଷ୍ଟାର ଥିଲା, lighting star. Hallelujah. ପ୍ରେଜ୍ ଦ ଲର୍ଡ। ସେ ଗୋଟେ ଲାଇଟିଂ ଷ୍ଟାର ଥିଲା, ମୋର ପ୍ରିୟମାନେ। ସେ ତାର ପଙ୍ଖ ଖୋଲିଦେଲେ, ଏତ୍କି ସୁନ୍ଦର ସେ ତାର ବୀଣା ବାଦ୍ୟ ବଜାଏ, ଏଇ ପାସେ ଗାନା ଗାଏ, କି ସେ ତାର ସବୁ ବିଷୟକେ ସେ ଦେଇକରି ସେକେଣ୍ଡ ସେ ଥିଲା ନା, ଯେନ୍ତା କି ପାଳକ ମନୁଷ୍ୟ ଅଛନ୍, ପ୍ରଭୁ ଖ୍ରୀଷ୍ଟ ପର୍ଯ୍ୟନ୍ତ ଶିକ୍ଷା, ସେନ୍ତା ସେ ଥିଲା। ତ ସେ ଏତ୍କି ଗର୍ବ କଲା ଯେ ସେ ପରମେଶ୍ୱର ପରେ ତ ମୁଇଁ ନା, ସବୁ ଲୋକ ତ ମୋର ବି, ମୋର ପାଖେ ଆଉଛନ୍, ମୋର ସହିତ ପ୍ରାର୍ଥନା। ହାଲେଲୁୟା। ତ ସେ ତାର ଜୀବନରେ କାଣା ହେଇଗଲା? ଗର୍ବ ହେଲା। ସେ ଗର୍ବ ସକାଶେ ସେ ନରକ କୁଣ୍ଡରେ ପଡଲା। ହାଲେଲୁୟା। ତ ମୋର ପ୍ରିୟମାନେ, ଯଦି ଆମେମାନେ ଯଦି ମୂର୍ଖ ଅଛୁ, ଯଦି ପାପୀ ବି ଅଛୁ, ଆମେ ଯଦି ଖରାପ ପଥରେ ବି ଯଦି ଚାଲୁଛୁ, ତାହେଲେ ନାଇଁ, ଆମେ କେବେ ବି ନାଇଁ ସେ ହଏ ମୁଇଁ ହେତ୍କି ନା ବୋଲବି। ହାଲେଲୁୟା। ନା ତ କାହାର ପ୍ରତି କିଛି ଝଗଡ଼ା କରବି, ନା ତ କିଛି ନାଇଁ, କିନ୍ତୁ ସେ ମୁଇଁ ହେତ୍କି ବୋଲିକରି ପରମେଶ୍ୱର ପାଖେ ଆଇବି, ନିଜକେ ନମ୍ର କରବି, ପ୍ରାର୍ଥନା କରବି। କିନ୍ତୁ ଯେନ୍ ବ୍ୟକ୍ତି, ବାଇବେଲରେ ଆପଣଙ୍କର ଲାଗି ଲେଖା ଅଛି, ସେ ଯେନ୍ ବ୍ୟକ୍ତି ତମର ପ୍ରତି ଯଦି କ୍ରୋଧ ହେଲେ ତମେ କାଣା କର? ଆସିକି ତମେ ପ୍ରାର୍ଥନା କର। ଯେନ୍ କ୍ରୋଧ ତମେ କରବ, ସେଟା ଆମର ଲାଗି ତମେ ଛାଡ଼ି ଦିଅ, ତାର ପ୍ରତିଫଳ ଆମେ ଦେମୁ ବୋଲି କହିଛନ୍। ହାଲେଲୁୟା। ତ ନିଜକେ ଆମେ ନମ୍ର କରି ପରମେଶ୍ୱରଙ୍କର ଆଇବା ପ୍ରାର୍ଥନା କର, ଯେଡ଼େ ବଡ଼ ବିଷୟ ହେଲେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ପରମେଶ୍ୱର ଛୋଟ ବାକ୍ୟରେ ସମସ୍ତଙ୍କୁ ଆଶୀର୍ବାଦ କରନ୍ତୁ।